नमस्कार ओडिया न्यूज टाइम को आपन को स्वागत। आज मु नहीं आसी आपण देश विदेशर 10टी मुख्य खबर। आशा करुच्ची आपण मैंने भिडटी को शेष पर्यंत देखिए। नंबर 1 आसिला एग्जिट पोल देश में पुणी थरे मोदी सरकार। मे 1 तारिख रे भोटिंग शेष होगा मात्रे विभिन्न न्यूज एजेंसी पक्षर करा जाइथिबा बूथ बाहुडा मोड बा एग्जिट पोल रिजल्ट सामना को आसीछि। अधिकांश एग्जिट पोल प्रधानमंत्री नरेंद्र मोदी इतिहास रचिबाकू जाउथिबा आकलन करिसंती। एहार अर्थ बीजेपी नेतृत्वाधीन एनडीए हैट्रिक विजय हासिल करिबो बोली एग्जिट पोल स्पष्ट होईछि। तेबे बीजेपी देइथिबा 400 पार नारा फेल मारिबो बोली एग्जिट पोल रे कुहा जाइछि। सेहीपरि कांग्रेस समेत एकाधिक विरोधी दलगुड़िक 2019 अपेक्षा एथर भल प्रदर्शन करिबे। 2019 रे कांग्रेस मात्र 52टी और यूपीए 91टी सीट जीतिथिला। देश में एथर इंडिया मेंट 125 रु अधिक जीतिबाकू कुहा जाउछि। सरकार गठन पई आवश्यक मैजिक नंबर हेउछि 272। जन की बात अनुसार एनडीए 362 रु 392, इंडिया 141 रु 161 और अन्य दल 10 रु 20 आसन जीतिबे। रिपब्लिक भारत पीएमआरक्यू एग्जिट पोल तथ्य अनुसार एनडीए 359, इंडिया मेंट 154 और अन्य दल 30टी आसन जीतिबे। नंबर 2 ओडिशा रे बीजेपी जीतिबो 15 रु 17टी लोकसभा आसन। ओडिशा लोकसभा निर्वाचन को नहीं होइथिबा एग्जिट पोल रिपोर्ट आसीछि। समस्तक रिपोर्ट रे बीजेपी को मिली अधिक आसन। इंडिया टीवी रो एग्जिट पोल आकलन अनुसार राज्यर 21टी लोकसभा आसन रु बीजेपी 15 रु 17टी जीतिबो। बीजेडी को मिलिबो मात्र 4 रु 6टी आसन। सेहीपरि कांग्रेस को मिलिबो गोटिए आसन। जन की बात अनुसार बीजेपी 15 रु 18टी लोकसभा आसन जीतिबो। बीजेडी 3 रु 7टी आसन जीतिबो। गतथर गोटिए आसन जीतिथिबा कांग्रेस रो हाथ खाली रही पारे। चाणक्य पक्षरु करा जाइथिबा एग्जिट पोल कहूछि बीजेपी राज्य रे 16टी लोकसभा आसन रे विजयी हेबो। बीजेडी को 4टी आसन मिलिबो। 2019 भली कांग्रेस को एथर मध्य गोटिए आसन मिलिबो। इंडिया न्यूज रो अनुसार बीजेपी 13टी, बीजेडी को 8टी, कांग्रेस गोटिए भी आसन रे जीतिबो नाही। नंबर 3 ओडिशा विधानसभा रे बीजेडी आगरे। साधारण निर्वाचन 2024 एवं ओडिशा विधानसभा पई निर्वाचन शेष होईछि। केंद्र रे बीजेपी सरकार गठन संभावना अधिक थिबा बेले राज्य रे विधानसभा पई पुणी नवीन को लोक पसंद करुथिबा विभिन्न जनमत सर्वेक्षण सूचना मिलिछि। घरोई टीवी चैनल नंदीघोषर सर्वेक्षण अनुसार विधानसभा निर्वाचन रे बीजेडी 117 आसन रे जीतुथिबा बेले बीजेपी 11, कांग्रेस 3टी एवं 16टी आसन रे बीजेपी बीजेडी मध्य कड़ा टक्कर हेउछि। नंबर 4 राज्य रे संध्या 5टा सुधा 62.46% मतदान। साधारण निर्वाचन 2024 पई मतदान समय शेष होईछि। किंतु मतदान केंद्र परिसर रे जो मतदाता एबे भी धाड़ी रे अछंती सेमाने भोट देबे। राज्य रे संध्या 5टा सुधा 62.46% मतदान होईछि। एहारी मध्य रे जगतसिंहपुर रे सर्वाधिक और भद्रक रे सर्वनिम्न भोटिंग होईछि। संपूर्ण मतदान शेष होला परे प्रकृत भोट प्रतिशत आसीबो। रिपोर्ट अनुसार बालेश्वर रे 62.94% मतदान होईछि। भद्रक रे 56.68%, केन्द्रापड़ा रे 58.89%, मयूरभंज रे 63.97% मतदान होईछि। सेहीपरि पुरी रे 67.30 और कटक रे 67.96% मतदान होईछि। नंबर 5 जियो फाइनेंस आप रो शुभारंभ। डिजिटल बैंकिंग रे ग्राहकों को देव नुआ अनुभव। जियो फाइनेंशियल सर्विसेज लिमिटेड एहार जियो फाइनेंस आप रो बीटा वर्सन आरंभ नहीं घोषणा करिछि। एही आप दैनंदिन आर्थिक एवं डिजिटल बैंकिंग रे एक जुगांतकारी परिवर्तन आनिबा को कुहा जाउतिबा एक अत्याधुनिक प्लेटफॉर्म। एही आप रो इंटरफेस रे उपभोक्ता को सुविधा को ध्यान दिया जाइछि, जो द्वारा उपभोक्ता माने सहजरे डिजिटल बैंकिंग, यूपीआई कारबार, बिल समाधान, बीमा परामर्श इत्यादि लाभ नहीं पारिबे।
ନମ୍ବର 6 ଭୟଙ୍କର ହେଲାଣି ଆସାମ ଓ ମଣିପୁରର ବନ୍ୟା ସ୍ଥିତି। ଗଲାଣି 53 ଜୀବନ। ଆସାମ ଓ ମଣିପୁରରେ ଲଗାଣ ବର୍ଷା ଯୋଗୁଁ ସୃଷ୍ଟି ହୋଇଥିବା ଭୟଙ୍କର ବନ୍ୟା ମୁଣ୍ଡ ନେବାରେ ଲାଗିଛି। ବନ୍ୟା ଜନିତ ଅଘଟଣରେ ଆଉ 8 ଜଣଙ୍କ ଜୀବନ ଯାଇଛି। ଫଳରେ ବନ୍ୟା ଜନିତ ମୃତ୍ୟୁ ସଂଖ୍ୟା 53ରେ ପହଞ୍ଚିଥିବା ପ୍ରଶାସନ କହିଛି। ଏବେ ବି ବନ୍ୟା ଯୋଗୁଁ ଅନେକ ଲୋକ ନିଖୋଜ ରହିଛନ୍ତି। ତେଣୁ ଆଗକୁ ମଧ୍ୟ ମୃତ୍ୟୁ ସଂଖ୍ୟା ବୃଦ୍ଧି ପାଇବାର ସମ୍ଭାବନା ଦେଖାଯାଉଛି। ବେଙ୍ଗାଲୋରରେ ଲ୍ୟାଣ୍ଡଫଲ୍ କରି ଦିଗ ବଦଳାଇଥିବା ବାତ୍ୟା ରେମାଲ ଯୋଗୁଁ ଆସାମ ଓ ମଣିପୁରରେ ପ୍ରବଳ ବର୍ଷା ହୋଇଥିଲା। ପ୍ରବଳ ବର୍ଷା ଯୋଗୁଁ ଆସିଥିବା ବନ୍ୟା ଦୁଇ ରାଜ୍ୟରେ ପ୍ରାୟ 5 ଲକ୍ଷରୁ ଅଧିକ ଲୋକଙ୍କୁ ପ୍ରଭାବିତ କରିଛି। ଅନେକ ଲୋକଙ୍କ ଘର ବନ୍ୟା ପାଣିରେ ଭାସି ଯାଇଛି। ହେକ୍ଟର ହେକ୍ଟର ଚାଷ ଜମିରେ ମଧ୍ୟ ବନ୍ୟା ପାଣି ମାଡ଼ି ଯାଇଛି। ନମ୍ବର 7 କୋର୍ଟରୁ କେଜରିୱାଲଙ୍କୁ ମିଳିଲା ନାହିଁ ଆଶ୍ୱସ୍ତି। ଆଜି ଯିବେ ଜେଲ୍। କାଲି ବି ନିରାଶ ହେଲେ ଦିଲ୍ଲୀ ମୁଖ୍ୟମନ୍ତ୍ରୀ ଅରବିନ୍ଦ କେଜରିୱାଲ। ଆନ୍ତରୀଣ ଜାମିନ ଆବେଦନ ସପ୍ତାହେ ବୃଦ୍ଧି କରିବା ପାଇଁ କରିଥିବା ଆବେଦନ ଉପରେ କାଲି ବି ଆସିପାରିଲାନି ରାୟ। ଫଳରେ ଜୁନ୍ 2ରେ କେଜରିୱାଲଙ୍କୁ ତିହାର ଜେଲ୍ ଯିବାକୁ ପଡ଼ିବ। ମେଡିକାଲ ଆଧାରରେ କେଜରିୱାଲ ମଧ୍ୟବର୍ତ୍ତୀକାଳୀନ ଜାମିନକୁ ଆଉ 7 ଦିନ ବୃଦ୍ଧି କରିବା ପାଇଁ ସୁପ୍ରିମକୋର୍ଟରେ ଆବେଦନ କରିଥିଲେ। କିନ୍ତୁ ସର୍ବୋଚ୍ଚ ଅଦାଲତ ଏ ଉପରେ ତୁରନ୍ତ ଶୁଣାଣି କରିପାରିବ ନାହିଁ ବୋଲି ମନା କରିଦେଇଥିଲେ। ଏହାପରେ ତଳ କୋର୍ଟକୁ ଯାଇଥିଲେ କେଜରିୱାଲ। ଗତକାଲି ଓ ଆଜି ବିଚାର କରିବା ପରେ ରାୟ ସଂରକ୍ଷିତ ରଖିଛନ୍ତି କୋର୍ଟ। ପରବର୍ତ୍ତୀ ସମୟରେ ଏ ଉପରେ ରାୟ ଆସିବ। କିନ୍ତୁ କେଜରିୱାଲଙ୍କ ଜାମିନ ସମୟ ସରୁଥିବାରୁ ଆଜି ତାଙ୍କୁ ଜେଲ୍ ଯିବାକୁ ପଡ଼ିବ। ନମ୍ବର 8 ଧନିକଙ୍କ ଦୌଡ଼ରେ ବାଜି ମାରିଲେ ଗୌତମ ଆଦାନୀ। ହେଲେ ଏସିଆର ସବୁଠାରୁ ଧନୀ। ଧନିକଙ୍କ ଦୌଡ଼ରେ ଭାରତର 2 ଉଦ୍ୟୋଗପତିଙ୍କ ପ୍ରତିଯୋଗିତା ଜାରି ରହିଛି। ଏଥିରେ ଅମ୍ବାନୀ ଓ ଆଦାନୀଙ୍କ ନାମ ପ୍ରାୟତଃ ଚର୍ଚ୍ଚାରେ ଥାଏ। ଏହି ତାଲିକାରେ ପୁଣି ଥରେ ବଡ଼ ଧରଣର ଅଦଳବଦଳ ହୋଇଛି। ଆଦାନୀ ସମୂହର ଚେୟାରମ୍ୟାନ୍ ଗୌତମ ଆଦାନୀ ବଡ଼ ଲମ୍ଫ ପ୍ରଦାନ କରିଛନ୍ତି। ସେ ଏସିଆର ସବୁଠୁ ଧନୀ ବ୍ୟକ୍ତିରେ ପରିଣତ ହୋଇଛନ୍ତି। ବ୍ଲୁମବର୍ଗ ବିଲିୟନର ଇଣ୍ଡେକ୍ସରେ ବଡ଼ ଅଦଳବଦଳ ହୋଇଛି। ଧନିକଙ୍କ ସୂଚୀରେ ଗୌତମ ଆଦାନୀ ଦୀର୍ଘ ଲମ୍ପ ଦେଇଛନ୍ତି। ସେ ରିଲାଏନ୍ସ ଇଣ୍ଡଷ୍ଟ୍ରିଜର ମାଲିକ ମୁକେଶ ଅମ୍ବାନୀଙ୍କୁ ପଛରେ ପକାଇ 1 ନମ୍ବର ହୋଇଛନ୍ତି। ଆଦାନୀ $111 ବିଲିୟନ ସମ୍ପତ୍ତି ସହିତ ଏହି ତାଲିକାରେ 11ତମ ସ୍ଥାନକୁ ପହଞ୍ଚିଛନ୍ତି। ଏହା ସହିତ ସେ ଏସିଆ ସମେତ ଭାରତର ସବୁଠାରୁ ଧନୀ ବ୍ୟକ୍ତି ପାଲଟିଛନ୍ତି। ନମ୍ବର 9 କ୍ରିକେଟକୁ ଅଲବିଦା କହିଲେ ଦିନେଶ କାର୍ତ୍ତିକ। କ୍ରିକେଟକୁ ବାଏ ବାଏ କହିଛନ୍ତି ଟିମ୍ ଇଣ୍ଡିଆର ୱିକେଟ କିପର ଦିନେଶ କାର୍ତ୍ତିକ। ସେ ଆନ୍ତର୍ଜାତୀୟ କ୍ରିକେଟ ସହ ସବୁ ପ୍ରକାରର ଫର୍ମାଟକୁ ଅଲବିଦା କହିଛନ୍ତି। ଏହାର ଅର୍ଥ କାର୍ତ୍ତିକ IPL ଖେଳିବେ ନାହିଁ। ଦୀର୍ଘ 20 ବର୍ଷ ଧରି କ୍ରିକେଟ ଖେଳି ଆସୁଥିବା କାର୍ତ୍ତିକ ସୋସିଆଲ ମିଡିଆରେ ଗୋଟିଏ ପୋଷ୍ଟ କରି ନିଜ ଅବସର ସମ୍ପର୍କରେ ସମସ୍ତଙ୍କୁ ଅବଗତ କରାଇଛନ୍ତି। ନମ୍ବର 10 ଆଜିଠୁ T20 ବିଶ୍ୱକପ୍ ପ୍ରଥମ ମ୍ୟାଚ୍ ଆମେରିକା ଓ କାନାଡା ମଧ୍ୟରେ। ICC T20 ବିଶ୍ୱକପ୍ 2024 ଜୁନ୍ 1ରୁ ଆରମ୍ଭ ହେବାକୁ ଯାଉଛି। ଟୁର୍ଣ୍ଣାମେଣ୍ଟର ପ୍ରଥମ ମ୍ୟାଚ୍ ଶନିବାର ଆମେରିକା ଓ କାନାଡା ମଧ୍ୟରେ ଡଲାସରେ ଖେଳାଯିବ। ହେଲେ ଭାରତର ଏହାର ପ୍ରସାରଣ ଜୁନ୍ 2 ତାରିଖରେ ହେବ। ଟାଇମ୍ ଜୋନ୍ କାରଣରୁ ଏମିତି ହେବ। ଯେଉଁ ସମୟରେ ଡଲାସରେ ମ୍ୟାଚ୍ ଖେଳାଯିବ ସେହି ସମୟରେ ଭାରତରେ ପରବର୍ତ୍ତୀ ଦିନ ସକାଳ ହେବ। ଏହି କାରଣରୁ ଭାରତରେ ଦର୍ଶକ ସକାଳ 6ଟାରୁ ମ୍ୟାଚ୍ର ସିଧା ପ୍ରସାରଣ ଦେଖିପାରିବେ। ଆମେରିକା ଓ କାନାଡା ମଧ୍ୟରେ ଉଦ୍ଘାଟନ ମ୍ୟାଚ୍ ଆମେରିକୀୟ ସମୟ ଅନୁଯାୟୀ ଜୁନ୍ 1 ତାରିଖ ସନ୍ଧ୍ୟା 7:30ରେ ଆରମ୍ଭ ହେବ। ମାତ୍ର ଭାରତୀୟ ସମୟ ଅନୁସାରେ ଏହି ମ୍ୟାଚ୍କୁ ଦର୍ଶକ ଜୁନ୍ 2 ତାରିଖ ସକାଳ 6ଟାରେ ସିଧା ପ୍ରସାରଣ ହେବାର ଦେଖିପାରିବେ। ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖିଥିବାରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଏହିପରି ଅପଡେଟ୍ ନ୍ୟୁଜ୍ ପାଇବାକୁ ହେଲେ ଆମ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିନିଅନ୍ତୁ।